ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତୀ। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ସଭେ ଅଛନ୍ତି କୃଷ୍ଣ ମାୟାରେ ଯେ ଛାଡ଼ିଲା ଗୃହ ବେପାର। ଆହେ ଏମନ୍ତ ସମଯେ ଦୂତୀ କବିଜ ଯେ ଦୂତୀ କାକ, ଦୂତୀ କାକ, ଦୂତୀ କାକ। ଦେଖି ହରଷ ନନ୍ଦ କୁମର ଦୂତୀ କାକ। ଏ ମାମୁଁ! ବୋଇଲେ କିଏ ମତେ ଡାକୁଥିଲେ ଗୋ? ଇଟା ଆମର ସେ ବାବୁ, ଇ ବାବୁ ଡାକୁଥିଲା। ଇଟା ସେ ବାବୁ? ଓଏ, ଓଏ। ଆଗୋ ତୁମର ନା କାଣା ଗୋ ମାମୁଁ? ପିଲାର ନା ବାବୁ ବୋଇଲେ ମୋର୍ ନା ହଉଛେ ଡାବୁ। କାଣା ଡାବସ? କୁକୁରା ଡାବୁ, କୁକୁରା ଡାବୁ ଏ। ସତେ କେଁ? ଓଏ। ଆଗୋ ବାବୁ। ହଁ, ହଁ। ଇ ନିଶାରାତି ତୁମେ ମତେ ଡାକ ଦଉଥିଲ? ହେ, ମୁଇଁ ତମକୁ ଡାକ ଦେଇଥିଲି। ତୁମର କାଁ ବିପଦ ପଡଲା ଯେ ଇ ନିଶାରାତି ଡାକିଛ ଗୋ? କାଁ ବିପଦ ପଡଲା ଜାନିଛ କେଁ? କାଁ ବିପଦ ପଡଲା? ଆଇ ମଝା ନଦୀରୁ ପୁରା ଭାସି ଯିବାର କେ ହେଲେନ। ହଁ। ବୋଇଲେ ତମେ ଘାଟ ଛିନି କରି ରଖବ କେଁ ବୋଇଲେ ମୁଇଁ ତମକୁ ଡାକି ଦେଇଥିଲି। ହେଥିଲାଗି ଡାକିଛ? ହଏ, ହଏ। ସତ ଗୋ ମାମୁଁ? ହଏ। ହେ ମୋର ରସିଆ ପିଲା, କାଁ କରି ଡାକୁଥିଲ ରାତିର ବେଲା? ହଁ। ହେ ମୋର ରସିଆ ପିଲା, କାଁ କରି ଡାକୁଥିଲ ରାତିର ବେଲା? ଶୁଇ ନାଇଁ ହେଲା, ଚେତି ନାଇଁ ହେଲା, ଡାକ୍ ଶୁନି ଛାତିଟା ମୋର୍ ଦୁଲୁକି ଗଲା। ମୋର ରସିଆ ପିଲା, କାଁ କରି ଡାକୁଥିଲ ରାତିର ବେଲା? କାଁ କରି ଡାକୁଥିଲ ରାତିର ବେଲା? ଦେହ ମୋର ସାଇଁ ସାଇଁ, ମନ ବାଇଁ ବାଇଁ, କାଁ କରି ଡାକୁଥିଲ କହ ଗୋ କହ୍ନେଇ? ଦେହ ମୋର ସାଇଁ ସାଇଁ, ମନ ବାଇଁ ବାଇଁ, କାଁ କରି ଡାକୁଥିଲ କହ ଗୋ କହ୍ନେଇ? ବନ୍ଧାପାଗ ଲେଖେ ତୁମେ ହେଉଛ ପିଲା, ନନ୍ଦର ବଲା, କାଁ କରି ଡାକୁଥିଲ ରାତିର ବେଲା? କାଁ କରି ଡାକୁଥିଲ ରାତିର ବେଲା? ଦୂତିକା ବୋଇଲେ ନନ୍ଦ ତନୟ, ଆର୍ କି କାଜେ ସୁମରିଲ ମତେ ଆଜ? ଶ୍ରୀକୃଷ୍ଣ ବଳନ୍ତି ଜାଣୁ ନାହିଁ କି, ରଙ୍ଗା ଅବତାର ଯହିଁ ପାଇକି ଗୋପାଳ ତଲେ ବଇ। ଆଗୋ କରି ନାହିଁ ରାସ ଆଜ ଯାଏ ବତ୍ସ, ଆଗୋ କରି ନାହିଁ ରାସ ଆଜ ଯାଏ ବତ୍ସ, ସଜନୀ ଗୋ। ସଖୀ ଗୋ ଗୋପୀମାନେ ହେଲେ ନାହିଁ। ଆଗୋ ଏଥକୁ ଉପାୟ କର ବାହନ, ମନେ ସୁମରି ବିଧାତା ବଚନ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। ହଁ। ମନ୍ଦେ କରି ହସି ଦେ। ଆଗୋ ବନେ କରି ବୋଲେ କେନ୍ତା କରି? ଭିତର ସରମସିଆ ଖୁଲ ଖୁଲ ଖୁଲ। ହଁ, ହେନ୍ତା। ଆରେ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। କହିବି ବଚନ କହିବି, ତାର ମନ କଲା କାହ୍ନୁ ମୋର ବାପ ଧନ। ଚାଲ ତୁମକୁ ଦେବି ଭେଟାଇ ନୀଳମଣି ଗୋ। ହେ ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟନ୍ତି ରାଜଦୋହିତ, ବିଶେଷ ଅଟନ୍ତି ରାଜଦୋହିତ। ତା ପାଶକୁ ଦୂତୀ ଚଳ ତୁରିତ ଗୋ, ମୁଁ ଅଟେ ରାଜତନୟ। ଆଗୋ ଏତେ ବୋଲି ହରି ଦୂତୀ କର ଧରେ ଦୂତିକା ଗୋ। ଏ ଧନ ଯାଇ ବୁଝାଇ କହ। ଦୂତୀ ଗୋ। ହଁ, ହଁ। ଦୂତୀ ଗୋ, ଆଜି ଭେଟିଛେ ସପନ। ମୋ ରାନୀ ରେ, ଆଜି ଭେଟିଛେ ସପନ। ଆଗୋ ବାବୁ। ହଁ। ତୁମେ ସପନ ଦେଖିଛ? ହଁ, ହଁ। କାଁ ସପନ ଦେଖିଲ ଗୋ ବାବୁ? ଆଗୋ ସପନର ସୁରେ, ହେ କଦମ୍ବର ମୂଲେ, ଜଣେ ଚୁରେଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେ ସପନ। ଦୂତୀ ଗୋ, ଆଜି ଭେଟିଛେ ସପନ। ସପନର ସୁରେ କଦମ୍ବର ମୂଲେ, ସପନର ସୁରେ କଦମ୍ବର ମୂଲେ, ଜଣେ ଚୁରେଇ ନେଲା ମୋର ମନ, ଜଣେ ଚୁରେଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ହଁ, ହଁ। କାଁ ହେଇଛେ ଜାନଛ? କାଁ ହେଇଛେ? ଆଗୋ ସପନ ସୁନ୍ଦରୀ ସପନେ ଆଇଲା, ସେ ମୋର ବସାଲା ମୋର ମଝାର କୁଲେ। କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ସପନ ସୁନ୍ଦରୀ ସପନେ ଆଇଲା, ସେ ମୋର ବସାଲା ମୋର ମଝାର କୁଲେ। କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ଏ ମାମୁ! ଯୁଡ଼େ ପରେ କିସ୍ ମାରି ଦେଇଛେ। ଗଡ଼ ସୁଆ। ଆଗୋ ମାମୁ! ଚିହ୍ନା ଚିହ୍ନା ସେ ନିଘା କର। ତୁଇ ଦେଖବୁ ଯା। ସେ ବହୁ ଟୁହି କେନ୍ତା ନାଇଁ ହେଇଥିବା ଗୋ ମାମୁ, ଯେ ଇ ପିଲାକେ ଦୁଇ ଗାଲେ ଦୁଇଟା ଚୁମା ଦେଇଛେ। ଆଗୋ ଦୂତୀ। ହଁ। ମୁଇଁ କାଁ ବୋଇଲି ତୁମେ ବୁଝି ପାରଲ? କାଁ ବୋଇଲ ଗୋ? ଆ ଦେଖ। ଆଗୋ ସପନର ସୁନ୍ଦରୀ ସପନେ ଆଇଲା, ସେ ମୋର ବସାଲା ମୋର ମଝାର କୁଲେ। କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ଚୁମା ଦେଲେ ବୋଇଲେ କି ନି ଗୋ? ହେନ୍ତା ତ ବୋଲୁଛେ, ହେଲେ ସପନ୍ତି ବୋଲୁଛେ ଯେ। ଓହୋ, ସପନ୍ତି। ସପନ୍ତି, ସପନ୍ତି। ବୋଇଲେ ତୁମେ ସପନ ଦେଖିଛ? ହଁ। ସପନ ଦେଖିଲ? ଆର୍ କାଁ ସତେ ବୋଲଛ କେ? ବୋଇଲେ ସପନ୍ତି ଚୁମା ଦେଲେ। ଆଗୋ ସପନ ସୁନ୍ଦରୀ ସପନେ ଆଇଲା, ସେ ମୋର ବସାଲା ମୋର ମଝାର କୁଲେ। କୁଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ତାର ହସିରେ ଝରୁଥା ମହୁ କି ମିଠା ଯେ, ସତେ ବାରି ନାଇଁ ପାରୁଥା ଧନ, ସତେ ବାରି ନାଇଁ ପାରୁଥା ଧନ। ଦୂତୀ ଗୋ, ଆଜି ଭେଟିଛେ ସପନ, ରାନୀ ରେ, ଆଜି ଭେଟିଛେ ସପନ। ଛଅଟା ଚକୁନି ନଅଟା ବରା। ଆର୍ ଛଅଟା ଚକୁନି ନଅଟା ବରା, ଚାଲ୍ ବୁଲି ଯିମା ସୁଲକି ପରା। ସତେ କେଁ? ଉଲକି ସୁଲକି ପଡ଼ମା ଫେର୍। ପଡୁଥା, ପଡୁଥା। ଏ ଗାଁ ବାହାରିନିଆ ସ୍କୁଲ। ହଏ, ହଏ। ଗାଁ ବାହାରିନିଆ ସ୍କୁଲ। ହଏ ଗୋ। ଦେମି ବୋଲି ଡାକସ ଦୂତୀ। ହଁ। ଗଲା ବେଲକେ ମୁସ୍କିଲ। ଆର୍ କେନ୍ତା ହେଇଛେ ଜାନଛ? ଆର୍ ଫେର୍ କେନ୍ତା ହେଇଥିଲା କେଁ? ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ, ହେ ତାର ଦିହେ ଯାଉଥିଲା ମିଶି। ଆର୍ ଲାଡ଼ ଗେଲ ହେଇ ପଲେ ଗଲା ଯେନ୍ତା। ଛି, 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 ଛି। ଆଗୋ ମାମୁ। କାନ୍ଦୁଛୁ? ଏରା ପିଲା ହେଇକି କାନ୍ଦୁଛ ତ ଲାଗି ନା ଲାଗବା? ହଁ ଗୋ, ମାଝି ଗୁଟେ ଗଲେ କାନ୍ଦବ କେଁ? ମାଝି ଲାଗି ଜୀବନ ଯାସି କି, ତାର ମାନେ ଜମିନ ଲାଗି ଜୀବନ ଯାସି? ବୋଲେ ମାଝି ଗୁଟେ ଗଲେ କାନ୍ଦବ? ମାନେ କହନ ସେ, ମୁଇଁ ଖାଇଲେ ମତେ ଭୋକ୍ ନାଇଁ ଲାଗବା। ହଁ। ଆର୍ ଶୁଇକରି ଉଠିଲେ ଝୁମରା ବି ନାଇଁ ଲାଗବା। ନୂଆ ଗୋ, କେବୁ ଗୋ ଇଟା? କେବୁ? ହଏ। ବାବୁରେ। ହଁ? ଆଜ୍ ଠାନୁ ଲାଗୁଛେ। ଦେଖ ତ। ଆଜ୍ ଠାନୁ ଲାଗୁଛେ। ହଏ। ସଜନୀ। ହଁ। ଇ ପିଲାକେ ଖାଇକରି ଉଠିଲା ଭୋକ୍ ବୋଲବାରଟା ଦେଖା ନାଇଁ। ହଏ। ଶୁଇକରି ଉଠିଲା ଝୁମରା ବୋଲବାରଟା ବି ଦେଖା ନାଇଁ। ହଁ। ଆର୍ ମତେ କେନ୍ତା ହେଇଛେ ଜାନିଛ କି ନି? ତୋତେ ଫେର୍ କେନ୍ତା ଲାଗୁଛେ? ମତେ ବି ତାର ବେମାରଟେ ଡେଗଲା ଗୋ। ତୁଇ ବି କାହାକେ ଦେଖିଛୁ? ସେ ଫଟୋ ଗୁଟେ ରଖି ଯାଏ ଗୋ, ଖାଲି ଦେଖୁ, ଇ ଦେଖି, ଇ ଦେଖି, ଇ ଦେଖି, ରାଧା, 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 ରାଧା ବୋଲିକରି ଝୁରି ଝୁରି କରି ସଜନୀ। ଚିଙ୍ଗରି ହେଇକରି, ସକୁଆ ହେଇକରି, ଭକୁଆ ବି ହେଇଗଲିନ। ସତେ କେଁ? ଆଗୋ। ଆଗୋ, ତୁଇ କାହାକେ ଦେଖିଲୁ? ମତେ ଝାଡ଼ା ତୁ ଆଇଲା ବାହାରକେ ବି ନି ଲାଗବା। ବାବୁରେ। ଦେଖ ତ ଯେ ଝାଡ଼ା ନୁ ଆଇଲେ ତୋତେ ଝାଡ଼ା ଲାଗବା ଗୋ। ହେନ୍ତା ଲାଗୁଛେ ରେ ମା। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ, ତାର ଦିହେ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେ ଗଲା ଯେନ୍ତା କାନ୍ଦୁଥା ସେନେ ମୁଇଁ ବସି। ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ, ତାର ଦିହେ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେ ଗଲା ଯେନ୍ତା କାନ୍ଦୁଥା ସେନେ ମୁଇଁ ବସି। ବିପିନ ବୋଲୁଛେ ତାକେ ନାଇଁ ପାଲେ, ଇନ କାନ୍ଦୁଥିମି ରାତି ଦିନ, ଇନ ଖାଇଦେମି। ଆଗୋ ମାମୁ, କାଣା ଦେଖିଲୁ? ରହ ଛିନ୍ ବୁଝା ତୋର ପିଲାଟା। ତୋର ପିଲା ରହ ଛିନ୍, କାନ୍ଦୁଛେ। ବୋଧେ ହେଇଗଲା ରସ୍। ଆସଲା ବେଲୁ ସବୁ ମହରା ହେଇଗଲେ ନା କି ନାଇଁ? ହଁ? ପୁରା ଇଏ ବି ମହରା ଖା। ମୁଇଁ ବି ମହରା ହେଇଯାଉଛେ। ମୁଇଁ ଉଚକି ହେଇ ମରି ଯିବି ନ। ତ ଆଗୋ! କେନ୍ତା ଉଚକି ହେସନ୍ ଟିକେ ବତେଇ ଦେ ତ ଦେଖମା। ତୁମେ ଇନ ନାଇଁ ମର। ତମେ ଉଚକି ହେଇ ତୁମେ ଯଦି ମରଲା ବେଲେ ମୋର୍ ମାମୁ ପୁଲିସ ବାନ୍ଧି ନେଲେ ତୁମର କାଁ ଯିବା? ମୁଇଁ ଉଚକି ହେମି ବୋଲଛେ, ତମେ ଉଚକି ହେବାଟା ଜାନିଛ? ନାଇଁ ଜାନି ଗୋ। ନାଇଁ ଜାନି? ନାଇଁ ଜାନି। ନାଇଁ ଜାନି? ନାଇଁ ଜାନି ପରେ। ବାବୁରେ, ତ କାଣା ହେଇଛେ ପିଲା? ଆଗୋ ବିପିନ ବୋଲୁଛେ ତାକେ ନାଇଁ ପାରେ। ଇନ କାନ୍ଦୁଥିମି ରାତି ଦିନ, ଇନ କାନ୍ଦୁଥିମି ରାତି ଦିନ। ଦୂତୀ ଗୋ ଆଜି ଭେଟିଛେ ସପନ, ରାନୀ ରେ ଆଜି ଭେଟିଛେ। ଏ କଲିଆ ହୋଇ, ଏ ଝଲିଆ ମଜୁର। ହଁ। କଲିଆ ହୋଇ ଝଲିଆ ମଜୁର ଜଙ୍ଗଲେ ଜଙ୍ଗଲେ ବୁଲୁଛେ। ହଏ, ହଏ। ଖାଇବାର୍ ଲାଗି ପିଇବାର୍ ନି ହଏ ଗୋ ଦୂତୀ। ହଁ। ଆମରି ବାବୁ। ହଏ ଗୋ। ରାଧା ରାଧା ବୋଲି ଝୁରି ଝୁରି କରି ମରୁଛେ। ଆହାରେ ଗୁଲଗୁଲା। ମୋର୍ ଗୋପପୁର ରାଧା ମାଇକେ ଦେଖଲା ବେଲୁ ମୋର୍ ମନଟା ଠାବେ ନିନ, ତମେ ଯିବ ଆର୍ ତାହାକୁ ଡାକି ଆନବ କେଁ ଘେ ବୋଲଛେ। ଆଗୋ ମାମୁଁ, ପିଲା ଇ ନିଶା ରାତି ତାକର୍ ରାଧା ମାଇକେ ଆନଦେବା ଲାଗି ଡାକିଛନ୍। ହଏ, ହଏ। ମୁଇଁ ହେନ୍ତା ଜାନିଥିଲେ ନି ଯାଇଥିତି ଗୋ। ଏ ମା, ଯ ପୁତା, ଯିବୁ ଏ ତ ଖାଇ ଯ। ଆର୍ କାଣା ଇନ ତମକୁ ଶିକାର ଭାତ ଦେବେ ଆର୍ ହେ ତରା ପଟିଆ ବସବ ଆର୍ ଖାବ ବୋଲି ଡାକିଛନ୍। ହଏ, ସେ ତିନ୍ ଖୋଲି ଯେନ୍ ଚାବି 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 ଖାଇବାଟା ତ। ହେନ୍ତା ବୋଲଛ? ହଏ। ତ ଖାଇଲି କି ନି ଖାଇଲି ମୁଇଁ ସୋର୍ ବି ନି କରବାର୍। ସତେ କେଁ? ହଏ, ହଏ। ଆଗୋ ମାମୁଁ, ଇ ପିଲାକେ ମତେ ବିଶ୍ୱାସ ନାଇଁ ଲାଗବାର୍ ଗୋ। ପିଲାକେ ତମେ ବିଶ୍ୱାସ ନାଇଁ କରବାର୍? ଇ ପିଲାକେ ଗୁଟେ କଥାଟେ ପଚରାମି ବୋଲୁଛେଁ। ହଁ, ହଁ। ମାମୁଁ, ହେନ୍ତା ହେଲେ ପଚରାସି ଗୋ। ଠିକ୍ ଅଛେ। ଆରେ ବନ୍ଦୀ ଘରେ କିମ୍ପା ହେଲ ଜନ୍ମ ଗୋ। କହ ଗେହ୍ଲାରେ ଧନ ଶ୍ୟାମ ଘନ। କାଁ ବୋଇଲ, କାଁ ବୋଇଲ? ବନ୍ଧି ଘରେ କିମ୍ପା ହେଲ ଜନ୍ମ। ମୁଇଁ ଯେନ ବି ଜନ୍ମ ହେଲି, ତମର କାଁ ଗଲା? କେନ୍ତା କରି ଯେନ ବି ଜନ୍ମ ହେବ? କେନ୍ ହସ୍ପିଟାଲେ ବି ଜନ୍ମ ହେମି? ହଏ। କେନ୍ ବନ୍ଧି ଘରେ ବି, କେନ୍ ବନେ ବି ଜନ୍ମ ହେମି? ତୁମେ ହସ୍ପିଟାଲେ ହଁ। ଜନ୍ମ ହେଇଛ, ଘରେ ଜନ୍ମ ହେଇଛ? ହଁ। ହେଇଛ? ଆର୍ କାଁ କାଣା ଅଛେ କହ? ବନ୍ଦି ଘରେ କିମ୍ପା ହେଲ ଜନ୍ମ ଗୋ। କହ ଗେହ୍ଲାରେ ଧନ ଶ୍ୟାମ ଘନ। କାହା ଯୋଗୁ ପାଇଲ କଷଣ ଗୋ। କହ ଗେହ୍ଲାରେ ଧନ ଶ୍ୟାମ ଘନ। ତୁମେ ଜଗତର କର୍ତ୍ତା, କହ ବନ୍ଦୀ ଘରର କଥା। ତୁମେ ଜଗତର କର୍ତ୍ତା, କହ ବନ୍ଦୀ ଘରର କଥା, କହ ମତେ ରେ ଗେହ୍ଲା କହ ମତେ, କାହା ଯୋଗୁ ପାଇଲ କଷଣ ଗୋ। କହ ଗେହ୍ଲାରେ ଧନ ଶ୍ୟାମ ଘନ। ବନ୍ଦୀ ଘରେ କିମ୍ପା ହେଲ ଜନ୍ମ ଗୋ। କହ ଗେହ୍ଲାରେ ଧନ ଶ୍ୟାମ ଘନ। ମାମୁଁ ଗୋ, ଇଟା ପରା ସ୍ୱୟଂ, ଇଟା ପରା କୃଷ୍ଣ ଭଗବାନ ଏ। ମାମୁଁ ଗୋ, ଇମାନେ କାଁ ପାପ କରିଥିଲେ ଯେ ବନ୍ଦୀ ଘରେ ଜନମ ହେଲେ? ହେଟା ଟିକେ ବୁଝାବେ ଗୋ। ଶୁନ ତ ପିଲା, କାହା ଶାପ୍ୟରୁ ତମେ ବନ୍ଦୀ ଗୃହରେ ଜନ୍ମ ହେଲ? ଦୂତୀ ବୋଲୁଛନ୍? ହଁ। କୃଷ୍ଣ ତ ସ୍ୱୟଂ ଭଗବାନ ଏ। ହଁ। ସେ ଯଦି ଚାହିଁଥିତେ ବୋଇଲେ, ହଁ, ଯେନ୍ ଅତି ସୁନ୍ଦର ଜାଗାରେ ଜନ୍ମ ହେଇ ପାରିଥିତେ। ହଁ, ହଁ। ହଁ, ହଁ। ଆଜକାଲ କିଏ ଘରେ ବି ଜନ୍ମ ହଉଛେ, ହଁ, କିଏ ତ ହସ୍ପିଟାଲରେ ବି ଜନ୍ମ ହଉଛେ, କିଏ ହସ୍ପିଟାଲରେ ବି ଜନ୍ମ ହଉଛେ। ଗଲା ବାଟେ ଆମ୍ବୁଲାନ୍ସ ଭିତରେ ବି ହେଇଯାଉଛେ। ହଏ ତ। ଆଚ୍ଛା, କୃଷ୍ଣ ବାବୁ, ତମେ କାଁ ପାପ କରିଥିଲ ଯେ ତମେ ଜେଲ ଭିତରେ ଜନ୍ମ ହେଲ ବୋଲୁଛ? ତମର ମା ବୁଆ କାଁ ପାପ କଲେ ବୋଲ? ହଁ, ହେଟା। ମୁଇଁ କାଁ ପାପ କରିଛେଁ ବା? ତମର ପାପ ତାର ପାପ ନାଇଁ ଲାଗିଥିବା କେ? ଗୁଟେଟା ବୋଲ। ତ ବାବୁରେ, କଥା ପଦେ କହେମି କାଁ ପିଲା? ହଁ ପିଲା। କାଁ ହେଲା ଜାଣିଛୁ କାଁ? ଆରେ ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଆଚ୍ଛା, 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 ଆଚ୍ଛା। ଆର୍ କୁକୁର ଲୋଡ଼ୁଛି ହରି ଅନ୍ନ ଭୋଗ, କାକ କି ସୁମରିବ ରାମ। क्या बात, क्या बात, क्या बात। ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଆଚ୍ଛା, ଆଚ୍ଛା, ଆଚ୍ଛା। କୁକୁର ଲୋଡ଼ୁଛି ହରି ଅନ୍ନ ଭୋଗ, କାକ କି ସୁମରିବ ରାମ। ରାମ। ବାବୁରେ, ଗୁଟେ ଯଦି ମୁରୁଖ ଲୋକକେ, ଗୁଟେ କଞ୍ଚା ମୁରୁଖକେ, ହଁ, ଯଦି ତୁଇ ପୁରାଣ ଶାସ୍ତ୍ର ବୁଝାଲେ ବୁଝବା ଭେ? ଏ ବାବୁ, ହଁ। ପୁରାଣ ବହିଟେ ଯଦି ଧରେଇ ଦେଲୁ ନେ କେଁ? ହଁ। ଏଟା ଫରଦ ହେଟଉଥିବା ଖାଲି ସୋଚ। ଏ କେନି କହ? ଏ କାର ପଢି ପୁଡ଼ା ଆର୍ କଣା ଗୁଟେକେ ଯଦି ତାର ମାନେ ଦର୍ପଣ ଦେଖାଲୁ, ହଁ। ଦେଖବା? କେତେ ବେଲା ବି ନାଇଁ। ବାବୁରେ, ଦଣ୍ଡ ଦେଖି ଯାଇଥିଲୁ? ହଁ, ଦଣ୍ଡ ଦେଖି ଯାଇଥିଲି। କାଁ କାଁ ବୋଲି ପଚାର ଉଚାର ହେଲେ ବୋ ବୋଇଲେ ନି କେଁ? ଶୁନବା ଖାଲି, ନାଇଁ ଦେଖିବ। ଶୁନବା ବାକି ହେଲା। ଆର୍ ହେଟା କାଣା ବେ? ହେଟା କାଣା ରେ? ଏନ୍ତା ହେ। ତ ତେଣୁକରି ବାବୁରେ, ହଁ। ରାମର କନ୍ୟା ନା କାଣା ବୋଲେ ଭରତ ବଲବା। ହଏ, ହଏ। ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଆଚ୍ଛା, ଆଚ୍ଛା, ଆଚ୍ଛା। କୁକୁର ଲୋଡ଼ୁଛି ହରିଅନ୍ନ ଭୋଗ, କାକ କି ସୁମରିବ ରାମ। ଏ ବାବୁ। ହଁ। ଇଆଡୁ ସିଆଡୁ ଗଲେ ଟିକେ ଅଲଗା ହେଇଯାସି। ଡାଇରେକ୍ଟ ବତା। ବାବୁରେ, ନାଇଁ, ନାଇଁ, ହେବା। ଏ ହାୟ ରେ, ହାୟ ରେ ମୋର ଗୋପପୁର ଢୁଡା ବେଙ୍ଗ। କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ହାୟ ରେ, ହାୟ ରେ ମୋର ଗୋପପୁର ଢୁଡା ବେଙ୍ଗ। ବୋଇଲେ ମତେ ବାଉନୁଛ, ବୋଇଲେ ମୁଇଁ ଢୁଡା ବେଙ୍ଗ। ଆରେ ଉଚା ଡେଗା ହେଲେ ତୁଇ ନାଇଁ ହଉନ ଡେଙ୍ଗ। କେତେ ଉଚା ହେମି ବୋଇଲେ ବି ତ କେତେ ପାରା ନାଇଁ ଉଚା। ହାୟ ରେ, ହାୟ ରେ ମୋର କାଲି ପୁଇ ବଏଲର କୁକୁରା। କେନ୍ତା ବାଉନୁଛ ଦେ? ତାକର ରାଧା ମାଇକେ ମୁଇଁ ନେ ଦେ ଯେତେବେଲେ ବୋଇଲେ କେନ୍ତା ବାଉନୁଛ ଦେଖୁଛୁ ଗୋ। ବାବୁରେ। ବଏଲର କେ? ହଏ। ବଏଲର ବାଲା ମୁଇଁ ନାଇଁ ଛାଡ଼େ ରେ ବୁଆ। ଶୁନ ତ ପିଲା, ଟେକର ଗୁଡ଼ାକେ ଚାହୁଲୁଛନ୍, ତୁମ ପଡ଼ିଛନ୍ ବୋଲଛ କେ? ହଏ, ହଏ। ଆରେ ଦେଶୀ ଗଞ୍ଜା ଆମେ ଧନ, ଭାଙ୍ଗି ଦେମୁ ନ ପଞ୍ଜରା। ବୋଇଲେ ତୁମେ ଦେଶୀ ଗଞ୍ଜା? କାଣା ବୋଲଛ? ଦେଶୀଟେ। ଇ ମରୁଆ ତୁଣ୍ଡିର ପିଲାମାନେ କାଣା ଜାଣିଛ? କାଣା? ଦେଶୀ ଗଞ୍ଜା ଆମେ ଧନ, ଭାଙ୍ଗି ଦେମୁ ନ ପଞ୍ଜରା। ହେ ଦେଶୀକେ କିଏ ପଚରୁଛେ? ହାୟ ରେ, ହାୟ ରେ ମୋର କାଲି ପୁଇ ବଏଲର କୁକୁରା। ମୁଇଁ ବଏଲର କୁକୁରା, ଆର୍ ତୁମେ ଦେଶୀ ହେ। ବାବୁରେ, ଏ ହାୟ ରେ, ହାୟ ରେ ମୋର କାଲି ପୁଇ ବଏଲର କୁକୁରା। ହାୟ ରେ, ହାୟ ରେ ମୋର କାଲି ପୁଇ ବଏଲର କୁକୁରା। ଏ ଦେଶୀ ଗଞ୍ଜା ମୁଇଁ ରେ ଧନ, ଭାଙ୍ଗି ଦେମି ନ ପଞ୍ଜରା। ଏ ଦେଶୀ ଗଞ୍ଜା ମୁଇଁ ରେ ଧନ, ଭାଙ୍ଗି ଦେମି ନ ପଞ୍ଜରା। ହାୟ ରେ, ହାୟ ରେ, ହାୟ ରେ ମୋର କାଲି ପୁଇ ବଏଲର କୁକୁରା। ହାୟ ରେ, ହାୟ ରେ ମୋର କାଲି ପୁଇ ବଏଲର କୁକୁରା। ବାବୁରେ। ହଁ। ବଏଲର ବଏଲୁ ଜାନତା ନାଇଁ କେଁ? ହଏ। ଇଟା 50 ଟଙ୍କା କେଜି ହେଇଛେ ବଏଲର, 50 ଟଙ୍କା ଧରି ଆଇଛନ୍ ବଏଲର ଘିନି। ଇଟା ପଚର ଖାଲି ବୋଲଥିବେ ନାଇଁ କେଁ? ଆମେ ଶାସ୍ତ୍ର କରବାର୍ ଲାଗି ଦଣ୍ଡ କରିଛୁଁ ବୋଲିଥିଲେ କାଞ୍ଜେ। ହଁ ଗୋ। କାଁ ହେନ୍ତା ବେ ହେଇଛେ ପିଲା? ଶୁନ ତ ପିଲା, ତ ଦିନେ କାଣା ହେଲା? ତ ବାବୁରେ, କୃଷ୍ଣ ଭଗବାନ କାଁ ହେଲେ, ବନ୍ଦୀ ଗୃହରେ ଜନ୍ମ ହେଲେ। ଶୁନ, ମାହେଜି ଟୁକେଲ ସାଙ୍ଗେ ନାଇଁ ଲାଗବୁ ବଏଲା। ତମେ ଯଦି ମୁନୁଷ ପିଲା ଗୁଟେ ହେଇଥିତ, ହଁ। ଘା ଘା ଲାଗିଥିତା, ଦେଖତା କେତେ ଜାନିଛେ ଖାଲି। ମାଝି ଟୁକେଲ ସାଙ୍ଗେ ନାଇଁ ଲାଗ। ହେଥିର୍ ଲାଗି ତ କହି ଦଉଛେଁ। ବାବୁରେ, ଆରେ ଦିନେ କେତୁ ବ୍ରହ୍ମା ହୋଇ ମହାବନା ଗୋ, ଭାର୍ଯ୍ୟା ପାଖେ ଗଲେ ବନ। ଦିନେ କେତୁ ବ୍ରହ୍ମା ହୋଇ ମହାମନା ଗୋ, ଭାର୍ଯ୍ୟା ପାଖେ ଗଲେ ବନ। କୁଶ କାଟି ମୁନି ଯତନେ ରଖିଲେ, କୁଶ କାଟି ମୁନି ଯତନେ ରଖିଲେ, କପିଳା କଲା ଭକ୍ଷଣ ଋଷି ଦକ୍ଷିଣ, ମାର ମାରି କଲେ ବନ୍ଧନ। ବାବୁରେ, କାଣା ହେଇଛେ? କେତୁକା ବ୍ରହ୍ମା ବୋଲି ଜଣେ ଥିଲେ, ଭାରିଜା ନିମନ୍ତେ ବଣକେ ଯାଇଛନ୍। ଆର୍ ଯେତେବେଲେ ବଣକେ ଯାଇଛନ୍, ଅତି ମଧୁର ତୀରେ ପ୍ରବେଶ ହେଇକରି ସେନ ଯତ୍ନ କରି ଗୁଟେ କୁଶ ବିଡ଼ାଟେ କାଟିଥିଲେ। ଆଚ୍ଛା, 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 ଆଚ୍ଛା। ସେ କୁଶ ବିଡ଼ାକେ କାଣା ହେଇଛେ ପିଲା? କାଣା ହେଇଛେ? ସେଟା କପିଲା ଗାଈର ତାଙ୍କର ଝିଅ ଆସିକି କପିଲା ଯାଇକରି ଭକ୍ଷଣ କରିଦେଲା। ହଁ, ହଁ, ହଁ। ସୁରଭୀର ଝିଅ କପିଲା, କପିଲା ତାକେ ଭକ୍ଷଣ କରିଦେଲା। ଆଚ୍ଛା। ଯେତେବେଲେ କପିଲା ଭକ୍ଷଣ କରିଦେଇଛେ, ସେନ କାଁ କଲେ ପିଲା? କାଣା ହେଇଛେ? ସେ ଋଷି ଦେଖିଦେଲେ ଆର୍ ନିକା ପିଟି ମାରି କରି ତାକେ ବାନ୍ଧି କରି ରଖିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ବାନ୍ଧି କରି ରଖିଛନ୍ ଗୋ ଦୂତୀ, ହଁ। ସେନ କାଣା ହେଲା ଜାନିଛ କେଁ? ଆଗୋ ଖୋଜି ଖୋଜି ଆସେ ସୁରଭି ପ୍ରବେଶି ଗୋ, ଦେଖି କପିଲା ବନ୍ଧନ। ଖୋଜି ଖୋଜି ଆସେ ସୁରଭି। ଗର୍ଭେ ପ୍ରବେଶିବ ଦେଖି କପିଲା ବନ୍ଧନ। କାକୁସ୍ଥ ହରିଣ ଅଭିଶାପ ଦେଲା, କେତୁ ବ୍ରହ୍ମାଙ୍କୁ ନ ଚାହଁ ଆନନ୍ଦ, ଦ୍ୱାପରେ ଜନ୍ମିବ ପୁଣ। ଏଟା ମ୍ୟାନେଜର ବି ରିସ୍ମି ହେଇଗଲାନ। ଏଡ଼କି ତୁଡ଼ା ରଡ଼ସି ଆର୍ ଆଜ୍ କାଁ ହେଲେ ନି ରଡ଼ବାର୍ ବୋଲଛେ। ମାଇକ୍ରୋ ମାନେ ବନ୍ଦ ହେଇଯିବା ଖାଲି ଗୀତ ଗାଉଥିଲେ ଜାନିଥ ଯେ। ତ ତେଣୁକରି ବାବୁରେ, ସବୁ ତୋର୍ ଲାଗି ଏନ୍ତା ହଉଛେ କହି ଦଉଛେ, ହେଲା। ତ ତେଣୁକରି ବାବୁରେ, କାଣା ହେଲେ ଜାନିଛ କେଁ? ହଁ। ହେନ୍ତା କେଁ? ବାବୁରେ, ତ ସେନ କାଣା ହେଲା? ଯେତେବେଲେ ସୁରଭି ଗାଈ ଦେଖିଦେଲେ, ଯେତେବେଲେ ଦେଖିଦେଲେ, କାଁ ବୋଲି କହିଲେ ଗୋ ଦୂତୀ? କାଁ ବୋଲିକରି କହିଲେ ଗୋ? ପିଟି ମାରିକରି ରଖିଛୁ। ହଁ। ଏଡ଼େ ଛୋଟ ଛୁଆଟେ, ଯଦି କୁଶ ବିଡ଼ା ଲିମ୍ବ ବୃକ୍ଷ କାଁ ହେଲା ଯେ ପିତା ହେଲା? ଆଜ୍ଞାଙ୍କର ପ୍ରଶ୍ନ ଅଛେ, ହେଲା। କହେମି ଆଜ୍ଞା, ହେଲା। ମତେ ଏନ୍ତା କଥାବାର୍ତ୍ତା କହେଲେ ମତେ ଭଲ୍ ଲାଗ୍ସି ଜାନିଥ ଯେ। ତମର ମାନଙ୍କର ଆଶୀର୍ବାଦ ହେ। ଏ କିନି କହ? ତ ତେଣୁକରି ଦୂତୀ ଗୋ, ତ ସେନ କାଁ ବୋଇଲେ? କାଁ ବୋଇଲେ? ଛୋଟ ଛୁଆଟେ ଖାଇଦେଲା ଯଦି ତୁଇ ତାହାକେ ଏନ୍ତା ପିଟି ମାରିକି ରଖିଛୁ। ହଁ। ଯା, ମୁଇଁ ତତେ ଅଭିଶାପ ଦଉଛେଁ ବୋଇଲେ। ଯେତେବେଳେ ଅଭିଶାପ ଦେମି ବୋଲଛନ୍, ସେନ କାଁ ବୋଇଲେ ଜାନିଛ କେଁ? କାଁ ବୋଇଲେ ଗୋ? ବେନି କର ଯୋଡ଼େ ପାଦ ତଲେ ପଡ଼ି ଗୋ, ଋଷି ଯେ ବିନତି କଲେ। ବେନି କର ଯୋଡ଼ି ପାଦ ତଲେ ପଡ଼ି ଗୋ, ଋଷି ଯେ ବିନତି କଲେ। ସୁରଭି ବୋଇଲେ ଦେବକୀ ବସୁଦେବ, ପତି ପତ୍ନୀ ହେବ ଭଲେ ତୁମ୍ଭ କୁଲେ ଗୋ, କୃଷ୍ଣ ଜନ୍ମିବ ସେ କାଲେ। ବାବୁରେ, ତ ସେନ କାଁ ବୋଲଛନ୍ ସୁରଭି? ଆଗୋ କପିଲାକୁ ଯେଉଁ କରିଲ ବନ୍ଧନ, କଂସ ତୁମକୁ କରିବ ବନ୍ଧନ। ଏ କଥା କେବେ ନ ହୋଇବ ଆନକ ଭାଷେ ଜୟ ଦେବହୀନ। ସଜନୀ ଗୋ, ଇଟା ହରିବଂଶରେ ପ୍ରମାଣ ଗୋ, କହେ ଜୟ ଦେବହୀନ। ବାବୁରେ, ତ ତେଣୁକରି ସେ କପିଳା ଅଭିଶାପ ଦେବାରୁ ତାର ମାନେ କାଣା ହେଇଛେ, ସେମାନେ ବନ୍ଦୀ ଗୃହରେ ଜନ୍ମ ହେଲେ। ହେଲେ କାଣା ହେଇଛେ ପିଲା? ବାବୁରେ, ସେମାନେ ସେ ସୁରଭି ଋଷି ଶାପ ଦେଲେ ବୋଲି ସେଟା ସତ୍ କଥା ହେ। ହଁ।